ज्योतिर्मयी आपणमानंकु स्वागत करुछि बीआर मूवीज द्वारा प्रस्तुत ओडिसार प्राचीन परंपरार एई ओडिया पाला आमर एई झरका कार्यक्रम ऋतुरा स
जंगल पाद रथ टा पहुंचला जंगल को जंगल पाद रथटा को दंडायमान करदेले राजा राजा कहले सेनापति रथटा को इधे रखी दियो ए ठिया जे थाउ रथ धन हां रथ रहिला हां जंगल रो पाद रथ रहिला एना किया हां कोन हैला राजा मंत्री एवं सेनापति हां हां जंगल को यात्रा करू छी हां यात्रा करू जल्दी मा पारे हां जंगल टा किपर हे छे बण भलिया जंगलटा बण भलिया हे आपण एती जानाती जंगल किए बण किए हे पाला काय गाउदिनी पाला झाडी दे घरे बसुना दी जंगल किए बण किए पाला झाडी करी घरे बसु तमे खाइया को पाइबो ना नाही नाही आज्ञा जंगल किए बण किए आ भीतर डिफरेंस अछि ना अरे जोटा आमे माने शुद्ध भाषा रे जंगल बोली कहउ छ सेइटा तमे गाउली भाषा रे बण बोली कहउ ना ना बण अलका जंगल अलका जो पाला जंगल जुआर चंडीघोल पहाड़ गंधी नटा फेरिकी नटा कंटा बुदा अरे मु से जंगल कथा कहुनी जंगल टा केमिति का हाउ हाउ देखिया केमिति का हाची देखिबा कवि हाउ छरते कवि सम्राट उपेंद्र भंज काठ भितरे मंज सुकुआ भितरे नंज कवि भितरे भंज नारी को भितरे कोई भी नहीं डेफिनेटली नहीं आज्ञा नहीं नहीं आज्ञा मान कौन हैला सारे कवि सम्राट उपेंद्र भंज बापा रे बही दे सो विलास बही दे विश्वाल कानो जाकर टिका सुनो कवि होछंती भंज काव्य होछि बही दे सो विलास अच्छा धन रे आज्ञा माळ जमक माळ जमक झंतार दश मात्रा बापलो एबो भंज झंताला सारे कहतिनी दश मात्रा मिश्रपो हां टिका ठेटा दे दियोनी हे ठेरे हे मामू ठेरे कोटीची तो रो दश मात्रा झंताल देखो देखिया केते ताले केते भान देखिया केते ताले केते भान हां केमन दे होउछे केति जो दिगि तत दिगि दिगि तत टिकि तत टिकि टिकि तत भानु भानु
ତିନି ଭାନୁ କଲେ ବୃହତ ଭାନୁ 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 ବୁଝିଲା ନାହିଁ କଚା ଓଡ଼ିଆରେ କହି ଦିଅନ୍ତୁ ସାରେ ଭାତପ ନାହିଁ ନାହିଁ ଆଜ୍ଞା ମା କଣ ହେଲା ସାରେ ଭାନୁ କହିଲେ ହେଉଛନ୍ତି ସୂର୍ଯ୍ୟ ସୂର୍ଯ୍ୟ କି କଥା ରେ ଭାନୁ କହିଲେ ସୂର୍ଯ୍ୟଙ୍କର ରଶ୍ମି ବା କିରଣ କିରଣ ବୃହତ ଭାନୁ କହିଲା ଆଜ୍ଞା ଅଗ୍ନି ଅଗ୍ନି ସେ ଜଙ୍ଗଲରେ ସୂର୍ଯ୍ୟଙ୍କର ରଶ୍ମିଟା ଭୂପତିତ ହୋଇପାରୁ ନାହିଁ ହେ କାହିଁକି ହେଇପାରୁନି କାହିଁକି ହେଇପାରୁ ନାହିଁ ନା ବୃତ ତ ମାଳ ମାଳତୀ ଲତା ଜହି ସେ ଜଙ୍ଗଲରେ ତମାଳ ବୃକ୍ଷ ମାନଙ୍କରେ ମାଳତ ଲତା ମାନ ବେଷ୍ଟିତ ହୋଇଥିବାରୁ ମାଳତୀ ଲତାର ଘଞ୍ଚତ୍ଵକୁ ଭେଦ କରି ଛେଦ କରି ସୂର୍ଯ୍ୟଙ୍କର ରଶ୍ମି ଦେବା ତା ଭୂପତି କହିପାରୁନି সে জঙ্গলের যদি এতে গছ এতে মালতী লতা তাহলে পত্র গোটা হতুব জঙ্গলের জোর নিয়া নাগু থুব তো অগ্নি হয়ে থিব জঙ্গলের অগ্নির ভয়টা বাপা না বড় আশ্চর্য কথা আশ্চর্য কথা এত বড় জঙ্গল সেটি অগ্নি ভয় না কেমতি এমতি কেমতি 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 হয়েছি ধন আজ্ঞা দ্বিতীয় পদক আসিবা হ দেখিয়া ভঙ্গ লেখিলে হ লেখন্তু ସେଇ ଜଙ୍ଗଲରେ ରାଜା ଚିତ୍ରାଙ୍ଗଦ ମନ୍ତ୍ରୀ ଏବଂ ସେନାପତିଙ୍କୁ ସାଥିରେ ନେଇ ଚାଲିଛନ୍ତି ଚାଲିଛନ୍ତି ଯିବା ବାଟର ଧନ ରାଜା ଦେଖିଲେ କଣ ଦେଖିଲେ ନା ଏକ ମୃଗଟିଏ ଧାବମାନ କରୁଛି ରେ ମୃଗ ଧାବମାନ କରୁଥିବାର ଦୃଷ୍ଟିଗୋଚର ହେବାରୁ ରାଜା ଚିତ୍ରାଙ୍ଗଦ ମୃଗ ପଛେ ପଛେ ବାପାର ସ୍ୱର ସନ୍ଧାନ କରୁଛନ୍ତି ଧରିଛନ୍ତି ବାପା ସ୍ୱରଟାକୁ ମୃଗକୁ ନିକ୍ଷେପ କରିବେ ବାପାର ମୃଗ ପଛେ ପଛେ ରାଜା ଆଜି ଧାଇଁଛନ୍ତି ମୃଗଟିଏ ଆଜି ଚାଲିଛି ଧନରେ ଏହି ପରିପ୍ରେକ୍ଷୀରେ ଆଜି ମୃଗଟି ଅଦୃଶ୍ୟ ହୋଇଗଲା ହେ ରାଜା ଆଜି ମୃଗ ପଛରେ ଧାବମାନ କରୁ କରୁ ରାଜାଙ୍କର ପାଦ ଖସିଗଲା ରାଜା ଏକ ରୋହରର ପଡି ଯାଇଛନ୍ତି ରାଜାଙ୍କୁ ଆଜି ମନ୍ତ୍ରୀ ହସ୍ତ ଧରି ଉଠେଇ ଦେଲେ ଉଠି ଆସନ୍ତୁ ଭାରି କଷ୍ଟ ହୋଇଥିବ ରାଜା ଚତୁର୍ପାର୍ଶ୍ୱକୁ ନିରୀକ୍ଷଣ କଲାରେ ମୃଗଟା ଗଲା କୁଆଡେ ଗଲା ଦେଖନ୍ତୁ ଆଜ୍ଞା ଯେତେବେଳେ ମୃଗକୁ ପାଇନାହାନ୍ତି ରାଜାଙ୍କର ବାପା ଚେତନା ପଶିଲା ଯେ ଏଇଟା ବିରାଟ ବଡ ଗହ୍ୱର ଆରେ ଗହ୍ୱର ପଥ ଦେଇ ମୃଗଟା ଆଉ ଚାଲି ଯାଇନି ତ ତେଣୁ ଧନରେ ରହ ତେଣୁ ଧନରେ ରାଜା ଆଜି ବିଚାର କଲେ ଗହ୍ୱର ପଥ ଦେଇ ମୁଁ ଯିବି ସେ ମୃଗଟାକୁ ଆଜି ନିଶ୍ଚିତ ଭାବରେ ମୁଁ ଶିକାର କରିବି ରାଜା ଆଜି ଗହ୍ୱର ପଥରେ ଯାଉଛନ୍ତି ରାଜା ଜାଣିନାହାନ୍ତି ଗହ୍ୱର ପଥଟା ଆଜ୍ଞା କୋଉଠିକି କୋଉଠିକି ପଡିଛି ହେଲେ ଆମେ ଟିକେ ଜାଣିବା ହଁ ଜାଣନ୍ତୁ ଏ ଗହ୍ୱର ପଥଟା କୋଉଠିକି ପଡିଛି ଆଜ୍ଞା କୋଉଠିକି ନା ପାତାଳର ରାଜା ହେଇରେ ମକର ଧ୍ୱଜଙ୍କର ପ୍ରମୋଦ ଉଦ୍ୟାନକୁ ପଡିଛି ରାଜା ଚିତ୍ରାଙ୍ଗଦ ଆଜି ଗହ୍ୱର ପଥରେ କିଛି ବାଟ ଅତିକ୍ରମ କଲା ପରେ ଦେଖିଲେ ସୁନ୍ଦର ସୁନ୍ଦର ସାବଛ ପଡିଛି ପଡିଛି ସାବଛରେ ଓହ୍ଲେଇ ଓହ୍ଲେଇ ରାଜା ଚିତ୍ରାଙ୍ଗଦ ପହଞ୍ଚି ଯାଇଛନ୍ତି ମକର ଧ୍ୱଜ ରାଜାଙ୍କର ପ୍ରମୋଦ ଉଦ୍ୟାନ ଦର୍ଶକ ବନ୍ଧୁ ଆମ ପ୍ରୋଗ୍ରାମଟି ଆପଣଙ୍କୁ କେମିତି ଲାଗିଲା ଏହାର ମତାମତ ଦିଅନ୍ତୁ ଲାଇକ୍ କରନ୍ତୁ ସେୟାର କରନ୍ତୁ ଆଉ ହଁ ସବସ୍କ୍ରାଇବ୍ କରିବାକୁ କେବେ ଭୁଲନ୍ତୁନି ରହୁଛି ନମସ୍କାର।